ເຈົ້າ ສະບາຍດີເນາະ, ຂໍທັກທາຍສະບາຍດີພີ່ນ້ອງ FC ເບິດທຸກຜູ້ທຸກຄົນ. ພໍ່ສອນເອງຊິມາເລົ່າເລື່ອງລາວກ່ຽວກັບເພງຈາກໃຈຄົນລາວ ເຊິ່ງວ່າທີມງານຜູ້ຢູ່ເບື້ອງຫຼັງ ແລະກະທີມງານນັກສະແດງຂອງເພງເພງນີ້ເນາະ ເຊິ່ງພໍ່ສອນຈະມາເລົ່າໃຫ້ຟັງໃນມື້ນີ້ເນາະ. ກະຖ້າຟັງ ຖ້າຕິດຕາມນຳກັນເນາະພີ່ນ້ອງເນາະ. ເຊິ່ງວ່າຊິມີໃຜແດ່ເນາະ ຖືວ່າເພິ່ນສະແດງໄດ້ດີຕໍ່ພີ່ນ້ອງ. ສຳລັບພໍ່ສອນເອງ ໂອ້ ເພິ່ນສະແດງໄດ້ດີ ເຊິ່ງທັງໆທີ່ເວລາຖືກຈຳກັດເນາະ ກໍຄືພໍ່ພູ ສີວິໄລ ຈະເດີນທາງໄປທີ່ຖ່າຍທຳນະ ກໍຖືວ່າໃຊ້ເວລາທີ່ບໍ່ຈຳກັດອີ່ຫຼີອີ່ຫຼໍພີ່ນ້ອງ. ກໍຖືວ່າເຮັດອອກມາໄດ້ດີພີ່ນ້ອງ ເຖິງວ່າເວລາຊິນ້ອຍ ແຕ່ວ່າເພິ່ນສະແດງອອກມາຈາກໃຈ ການຈາກໃຈອີ່ຫຼີເນາະ ເຊິ່ງວ່າສະແດງຄວາມຈົງຮັກພັກດີຕໍ່ພະພັນປີຫຼວງເນາະ ຫຼືວ່າແມ່ຫຼວງແຫ່ງຊາດ ຖືວ່າແມ່ຫຼວງຂອງແຜ່ນດິນເນາະພີ່ນ້ອງເນາະ ກໍຖືວ່າເພິ່ນເຮັດໄດ້ດີ. ເຊິ່ງລາຍຊື່ນັກສະແດງແຕ່ລະທ່ານນັ້ນຊິມີໃຜແດ່ເນາະ ເຊິ່ງພໍ່ສອນເອງກໍຊິຂຶ້ນກຣາຟໃຫ້ເບິ່ງແຕ່ລະທ່ານແຕ່ລະທ່ານໄປເນາະ ວ່າມີຜູ້ໃດແດ່ເນາະ ໃນບົດເພງທີ່ມີບົດບາດສຳຄັນຄືເພງນີ້ເນາະ. ເຊິ່ງອາຈານພູ ສີວິໄລ ຫຼື ພໍ່ພູ ສີວິໄລ ທີ່ນ້ອງໆທຸກໆຄົນພາກັນເອີ້ນເພິ່ນເນາະ ທາງພໍ່ສອນເອງເນາະ ຈະໃຊ້ໃນນາມວ່າເປັນອ້າຍເນາະ ກໍຄືວ່າອ້າຍ ແທນນາມວ່າອ້າຍ ແລ້ວກະຮ້ອງແມ່ເຜິ້ງວ່າເປັນເອື້ອຍ. ເຊິ່ງສະຖານທີ່ຖ່າຍທຳນີ້ກໍຖືວ່າເພິ່ນໄດ້ອອກແບບມາດີພໍສົມຄວນເນາະພີ່ນ້ອງເນາະ ກໍຖືວ່າຈັດສາກໄດ້ແບບເໝາະສົມອີ່ຫຼີພີ່ນ້ອງ. ກະທີແລກກໍຄິດວ່າ ຕອນເພິ່ນສົ່ງເພງເຂົ້າມາໃຫ້ພໍ່ສອນເນາະ ພໍ່ສອນກໍຄິດວ່າເພິ່ນຊິເຮັດເປັນໄລລິກຊື່ໆບໍ ຫຼືວ່າຈັ່ງໃດ. ພໍ່ສອນກໍມາລໍຖ້າຟັງເບິ່ງ ທີ່ປະມານຊົ່ວໂມງກວ່າໆ ເພາະວ່າໄດ້ນັດກັນໄວ້ວ່າ ຕອນແລງໆ ປະມານ 2 ທຸ່ມ ເຮົາຈະປ່ອຍເພງເພງນີ້ຫັ້ນນະ. ພໍ່ສອນກໍຖ້າເບິ່ງຢູ່ ຫຼັງຈາກພໍ່ສອນເຮັດໜ້າປົກ ສົ່ງໄປໃຫ້ເພິ່ນກວດສອບເປັນທີ່ຮຽບຮ້ອຍແລ້ວເນາະ ໃນມື້ນັ້ນ ກໍຖືວ່າກໍລໍຖ້າເພິ່ນລາຍສົ່ງກັບມາ ທັງໂທຫາອີກບາດນີ້ ໂທຫາ ພໍດີພີ່ເຜິ້ງຮັບສາຍ ພີ່ເຜິ້ງຮັບສາຍບອກວ່າຍັງກຳລັງຖ່າຍ MV ຢູ່ວ່າຊັ້ນ. ໂອ້ ມາເບິ່ງໂມງແລ້ວກະຖືວ່າມັນຕາເວັນຊິຕົກດິນແລ້ວຕົວະນີ້ຫັ້ນນະ ກໍເລີຍວ່າ ກໍລໍຖ້າຕໍ່ໄປອີກພີ່ນ້ອງ ກໍຄືວ່າໃນລໍຖ້າເພິ່ນຫັ້ນລະ ວ່າເພິ່ນຊິສົ່ງ MV ເພງນີ້ມາໃຫ້ແກ້ໄຂສ່ວນໃດອີກເນາະ. ກໍຄືວ່າທາງດ້ານພໍ່ສອນ ຫຼັງຈາກເພິ່ນ ເພາະວ່າເພິ່ນຕັດໃນເວລາອັນດ່ວນໆຫັ້ນນະພີ່ນ້ອງ ໃຊ້ໂທລະສັບເຄື່ອງດຽວເຮັດເລີຍ ກໍຄືວ່າຈົບງານເລີຍພີ່ນ້ອງ. ຈາກເພິ່ນວ່າເພິ່ນຊິສົ່ງໄຟລ໌ MV ຫັ້ນນະ ໃຫ້ມາແກ້ໄຂ ມາເອດິດ ມີຫຍັງເພີ່ມເຕີມບໍ່ ມາຍ້ອມສີ ແລ້ວກໍມາໃສ່ເນື້ອເພງເນາະ ແລ້ວກໍມາໃສ່ອີ່ຫຍັງຫຼາຍໆຢ່າງແຫຼະ ໃນ MV ໃຫ້ມັນສົມບູນແບບຂຶ້ນຕື່ມວ່າຊັ້ນຊະ. ລໍຖ້າພີ່ນ້ອງ ກໍລໍຖ້າຕໍ່ໄປ ກໍ ໂອ້ ມາເບິ່ງໂມງແລ້ວບາດນີ້ ພັດຮອດໂມງທີ່ໄປ ຊິອອກໄປທາງນອກແລ້ວບາດນີ້ ຊິໄປເຮັດວຽກອີກວຽກໜຶ່ງເນາະ ກໍໄດ້ລໍຖ້າຢູ່ຫັ້ນລະ ແຕ່ເພິ່ນກໍບໍ່ສົ່ງມາ. ກໍສຸດທ້າຍມາກໍຖືວ່າເພິ່ນວ່າເພິ່ນເຮັດບໍ່ທັນເນາະພີ່ນ້ອງ ກໍຖືວ່າໄດ້ປ່ອຍເປັນແຕ່ອອດິໂອໄປ ແຕ່ວ່າກະແສຕອບຮັບກໍດີຕໍ່ພີ່ນ້ອງ. ຕອນນີ້ຍອດວິວກໍເຂົ້າໄປທີ່ແສນກວ່າໆລະ ແລ້ວກໍຍິນດີນຳທາງອາຈານພູ ສີວິໄລ ແລ້ວກໍນ້ອງທິດາລາວເນາະ. ເຊິ່ງສະຖານທີ່ຖ່າຍທຳຫັ້ນກໍຢູ່ພຸ້ນໃດ໋ພີ່ນ້ອງນະ ຢູ່ບ້ານໂບລານພະທາດ ບ້ານໂບລານພະທາດຍາຄູເນາະ ອຳເພີກະມົນລະໄຊ ຈັງຫວັດກາລະສິນ. ເຊິ່ງໃນມື້ນັ້ນ ເພາະວ່າອາຈານພູເພິ່ນໄປພັກຢູ່ທີ່ນັ້ນ ກໍຄືວ່າ ເພາະວ່າມື້ອື່ນເຊົ້າເພິ່ນຈະເດີນທາງຕໍ່ໄປຫາພໍ່ດາວບັນດອນນັ້ນເອງເນາະພີ່ນ້ອງເນາະ. ເຊິ່ງວ່ານັກສະແດງແຕ່ລະຄົນນັ້ນກໍຖືວ່າ ໂອ້ ເພິ່ນກໍສະແດງໄດ້ສົມບົດບາດຈິງອີ່ຫຼີ ໂດຍທັງທີ່ວ່າມັນບໍ່ມີບົດມີຫຍັງເລີຍ ໃຫ້ເພິ່ນໄດ້ບິວໄດ້ມີຫຍັງເລີຍນະ ມີແຕ່ວ່າແມ່ເຜິ້ງແນະນຳໃຫ້ ແລ້ວກໍເພິ່ນກໍສະແດງໄປເລີຍ ຖືວ່າເກັ່ງ ເກັ່ງອີ່ຫຼີ ຍອມຮັບເນາະ. ນັກສະແດງຫຼັກໆເນາະ ກໍມີ ໜຶ່ງໃນນັ້ນກໍມີທັງນ້ອງທິດາລາວເນາະ ທັງຮ້ອງທັງສະແດງພ້ອມ ແລ້ວກໍມີແມ່ເຜິ້ງເນາະ ເຊິ່ງເປັນແມ່ທັບໃຫຍ່ບ້ານສີວິໄລຂອງພວກເຮົາ ແລ້ວກໍມີນ້ອງມັງກອນ ແລ້ວກໍມີຜູ້ໃຫຍ່ສະໄໝ ແລ້ວກໍມີຍາຍອຸບົນເນາະ ຍາຍອຸບົນ ແລ້ວກໍມີຍາຍເພັດ ແລ້ວກໍມີພີ່ໄຟ ພີ່ໄຟ ແລ້ວກໍມີນ້ອງໄອຄິວ ນ້ອງໄອຄິວກໍມີເນາະ ແລ້ວກໍນັກສະແດງສົມທົບ ກໍຖືວ່າຕອນປະກອບສາກ ຕອນທີ່ເພິ່ນຍົກມືໄຫວ້ ແລ້ວກໍມີນັກສະແດງທີ່ປະກອບມານຳ ກໍມີທັງນ້ອງຊາຍ ເຄ ເພັດອານັນ ຫຼືວ່າ ເຄ ເພັດອານັນ ສີວິໄລເນາະ ແລ້ວກໍມີອ້າຍແດງ ແກ້ງລາວາ ສີວິໄລ ແລ້ວກໍມີທັງອາເທບ ເທບປະຈັກ ຊອບບຸນເນາະ ແລ້ວກໍມີແມ່ຈຽບຂອງພວກເຮົາເນາະ ເຊິ່ງວ່າເປັນໝໍລຳ ຈຽບ ວິໄລວັນ ແສງເພັດ ນັ້ນເອງເນາະພີ່ນ້ອງເນາະ ເຊິ່ງວ່າເປັນແມ່ຈຽບນີ້ກໍຖືວ່າເປັນນ້ອງສາວຂອງພໍ່ພູອີກຄົນໜຶ່ງເນາະ ເຊິ່ງວ່າໄດ້ມາຮູ້ຈັກຮັກແພງກັບພໍ່ພູ. ຖືວ່າສາກແຕ່ລະສາກ ໃນສາກໜຶ່ງທີ່ເຮັດໃຫ້ພໍ່ສອນຫັ້ນອຶ້ງຢູ່ຕັ້ງ 3 ນາທີກວ່າໆໄດ້ນະພີ່ນ້ອງເນາະ. ສາກນັ້ນກໍຄືສາກຕອນມີທັງຍາຍອະລຸນ ແລ້ວກໍມີທັງນ້ອງມັງກອນ ແລ້ວກໍນ້ອງໄອຄິວ ແລ້ວກໍແມ່ຈຽບ ແລ້ວກໍຫຼາຍໆຄົນທີ່ເວລາພໍ່ພູຈະເຟດໄປແຕ່ລະຄົນ ແຕ່ລະຄົນ ແຕ່ລະຄົນ ທຸກຄົນນ້ຳຕາໄຫຼໄຫ້ໝົດທຸກຄົນເລີຍໃນສາກນັ້ນ. ຖືວ່າພໍ່ສອນຕັດໃສ່ເນື້ອໄປຕໍ່ໄປບໍ່ໄດ້ເລີຍໃນທ່ອນນັ້ນ ຖືວ່າມັນຈຸກແຮງ ກໍເລີຍວ່າຂໍຢຸດກ່ອນ ຂໍຍ່າງອອກໄປໜ້ອຍໜຶ່ງກ່ອນ ແລ້ວຈັ່ງຄ່ອຍເອົາເຂົ້າມາໃໝ່. ຂໍຍ່າງອອກໄປ ຂໍໂຕໄປເຮັດສະມາທິໃຫ້ມັນດີກວ່ານີ້ກ່ອນ ຈັ່ງຊິກັບເຂົ້າມາໃໝ່. ປະມານ 3 ນາທີກວ່າໄດ້ພີ່ນ້ອງ ໃນສາກນັ້ນ ສາກນັ້ນລະທີ່ພໍ່ສອນຈຸກທີ່ສຸດເລີຍໃນ MV ເພງນີ້ ຈາກໃຈຄົນລາວນີ້ລະ ມັນແບບມັນກິນໃຈທີ່ສຸດແລ້ວນະພີ່ນ້ອງ. ແລ້ວກໍແມ່ຈຽບກໍໄຫ້ອອກມາແບບນ້ຳຕາໄຫຼອີ່ຫຼີນີ້ ແບບວ່າຄວາມອຶດອັ້ນຕັນໃຈເນາະ ຫຼັງຈາກຮູ້ຂ່າວວ່າພະພັນປີຫຼວງນີ້ເພິ່ນສິ້ນແລ້ວເນາະ ເພິ່ນໄດ້ຈາກໄປແລ້ວ ສະຫວັນຄົດແລ້ວ. ຫຼັງຈາກເພິ່ນສະຫວັນຄົດແລ້ວ ກໍຖືວ່າທາງເຮົາ ທາງໄຟຟ້າລາຊະດອນຂອງພະອົງນີ້ ກໍຖືວ່າເພິ່ນນີ້ກໍມີອາການໂສກເສົ້າເສຍໃຈນະ. ໃນສາກນັ້ນນະທີ່ພໍ່ສອນຈຸກແຮງເນາະ ກໍຖືວ່າຈຸກແຮງທີ່ສຸດເລີຍ. ກໍຍ້ອນເວລາທີ່ອັນເລັ່ງດ່ວນເນາະ ກໍພໍ່ສອນກໍມາສືບຕໍ່ເຮັດຈົນສຳເລັດໜ້າທີ່ຮຽບຮ້ອຍ ແລ້ວກໍສົ່ງໄປໃຫ້ເພິ່ນ ແລ້ວກໍທັນປ່ອຍລົງປະມານ 13 ໂມງກວ່າໆເນາະ ກໍຖືວ່າຕອນບ່າຍໆໂມງກວ່າໆໜ້ອຍໜຶ່ງເນາະ ກໍຖືວ່າ MV ເພງນີ້ກໍຖືວ່າສຳເລັດເສັດສິ້ນລົງໄປເນາະ. ສຳລັບເບື້ອງນັກສະແດງ ກໍຖືວ່າທຸກຄົນເຮັດອອກມາໄດ້ດີເກີນຄາດອີ່ຫຼີ ໂດຍທີ່ວ່າພໍ່ສອນເອງກໍບໍ່ຄາດຄິດວ່າຊິເຫັນ MV ແບບນີ້ກ່ອນໝູ່ເລີຍຊ້ຳນະ ໃນມື້ນັ້ນນະພີ່ນ້ອງ. ກໍມາພະຍາຍາມມາເບິ່ງຫຼາຍຮອບຕໍ່ຫຼາຍຮອບຕໍ່ຫຼາຍຮອບ ເພື່ອວ່າຊິໃຫ້ເຂົ້າໃຈ ແລ້ວກະໃສ່ຟອນພາສາຈັ່ງໃດຈັ່ງຊິໃຫ້ມັນເຂົ້າກັບເນື້ອເພງຂອງເພິ່ນ. ນີ້ກໍເປັນຄືເລື່ອງລາວຂອງທີມງານຜູ້ຢູ່ເບື້ອງຫຼັງເນາະ ສຳລັບ MV ເພງນີ້ ກໍຄືເພງຈາກໃຈຄົນລາວເນາະ ແທນໃຈຄົນລາວເບິດທຸກຄົນທົ່ວທັງປະເທດເລີຍພີ່ນ້ອງ. ເອົາລະພີ່ນ້ອງ ຄລິບນີ້ກໍຍາວພໍສົມຄວນເນາະ ທີ່ເຮົາມາເວົ້າມາເລົ່າກັນ. ພົບພໍ້ກັນໃໝ່ໃນຄລິບໜ້າເດີພີ່ນ້ອງເດີ. ສຳລັບຄລິບນີ້ກໍຖືວ່າຂໍລາໄປກ່ອນເນາະ ພົບພໍ້ກັນໃໝ່ໃນຄລິບໜ້າກໍແລ້ວກັນ. ສຳລັບຄລິບນີ້ ສະບາຍດີ.